ደለ ተሌኩም ቃድረት ሰላመት ነትከበቶ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ዱሉይ ለሀለ አክባር እቀርብ እግልኩም። ከክመ ልሙድ ርእስ አክባር። ዲብ ምዴርየት ዐዲ ኳላ ርያደት ዓዳት ክንሪት እግል ተሐሶሴ ልትከደም ሀላ። መድረሰት ሕጁባም አብራህ ባህታ ሰዳይት አላት ምህሮ ረክበት። እት አቅሊም ቅብለት በሐር ቀያሕ እብ ሸክል ገሽለት ለለዐዴ ሕስር ለኢረክበ ትሮፒካይ ሕማማት እግል ልትከራ ተሀደገ ዲቡ። ምን አክባር ካርጅ፣ ቅብለት ኮርያ ዮም 8 አፕሪል ጀርበ ሚሳይላት ክምሰል ወዴት ተሐበራ። መስር 56 ቢልዮን ምትር ምክዓብ ለልትዋገም አርዛቅ ጋዝ ጠቢዐት ክዙን ክምሰል ረክበት ተሐበረ። ዩክሬን እብ መናሰበት በዐል ትንሳኤ ይማም አብጠሮት ዘብጥ ቀደመት። ምን አርእስ አክባር ዲብ ተፋሲሉ። ዲብ ዐዲ ክንዝናብ ምዴርየት ዐዲ ኳላ ርያደት ዓዳት ክንሪት እግል ተሐሶሴ ልትከደም ክምሰል ሀላ ትሸርሐ። ዲባ ዲብ ዮም 5 አፕሪል ዲበ ገብአ በርናምጅ ለተህየበት ለትልህያ ውሕደት ወፍቲ ለተአደቅብ ወለትሸርሕ ክምሰልተ ለሸርሐው ስካን ሶሳየ ለትነሰት ምስዳር ሐመደው። መስኡል እዳረት ደዋዬሕ ደምባምጭ አሰይድ ተስፉ በርሄ ወመምቅርሓይ ሽቅለ እዳረት ደዋዬሕ አሰይድ ተስፋ ገብረኤል ሀብቴ እብ ጀህቶም፣ ካቲመ ናይለ እግል መደት ክልኤ ሳምን ለአተላለ በርናምጅ እብ ሸክል መህረጃን እግል ልግበእ አርደት እግል ትጣፋሕ እግሉ ወትፋቀደው። ርኢስ ፈደሬሽን ርያደት ዓዳት አቅሊም ግብለት መምህር ተከስተ እያሱ ህዬ፣ ርያደት ዓዳት ክንሪት ድራሳት ሐቆ ገብአ ዲበ እብ ሸክል ጅግረ እግል ትትነዘም እግል ልትከደም እተ ክምሰልቱ አብርሀ። ምዲር ዓም ቅስም ዓዳት ወርያደት አቅሊም ግብለት አሰይድ አብርሃም ዮሐንስ ዲበ ቀደመየ ከሊመት፣ ለበርናምጅ እግል ክል መሻርካይ መስኡልየት ለለረፌዕ ክምሰልቱ እንዴ ሐበረ፣ እሊ ናይ ዓዳት ትልህያታት ርያደት እግል ለአተላሌ ወልትጠወር እብ ሸክል መህረጃን እግል ልግበእ ለአትቀደመ ጠለብ እግል ልትደረስ ክምሰልቱ አፍሀመ። ትልህየ ክንሪት እብ መረዊ ፍንጌ ክልኦት ፈሪቅ ዲብ ትትከባበት ለትገብእ ምን ጂል ዲብ ጂል እት ትትሐላለፍ ለጸንሐት ትልህያ ተ። ዲብ አቅሊም ምግብ ምዴርየት ገዳይፍ ለህሌት መድረሰት ሕጁባም አብርሀ ባህታ ምን ረውደት ታቤላ ሰዳይት አላት ምህሮ ረክበት። እሊ ዮም 8 አብሪል ዲባ ገብአት ዓደት ሰለሞት ሰዳይት ሙዲረት ናይላ ዲብ ምዴርየት ገጀረት ለህሌት ረውደት ታቤላ ላተ መዐልመት እክራም ኑር ሕሴን ዲበ ለአስመዐተ ከሊመት፣ ሀደፍለ በርናምጅ ክፋል ናይለ ሰዋልፍ መጅተማዕ ኤረትርያ ላቱ ናይ መዓወነት ለመድ ዲብ አጀኒት እግል ልስበቅ ክምሰልቱ ሸርሐት። ሙዲር መድረሰት ሕጁባም አብርሀ ባህታ መምህር ገብረዝጋብሄር ገብረየሱስ እበ ገብአት ሰዳይት እግል ደረሳ ወመደርሲን ረውደት ታቤላ ሐምዴሁ ቀደመ። ርኢስ ልጅነት ዋልዴን አሰይድ ዳንኤል አብርሃ እብ ጀህቱ፣ ራዕዮት ምስኩናም እግል ሕኩመት ሌጠ ለተርፍ ወቀይ ክምሰል ኢኮን ዲብ ለሐብር፣ ዲብ ክእነ ለመስል ውዳይ ስን ምን ሻረከው ሻናም ክምሰልቶም ሸርሐ። እተ መናሰበት ደረሰ ረውደት ታቤላ ምስል ስነኖም ደረሰ መድረሰት ሕጁባም አብርሀ ባህታ ልትፋገው ዐለው። ፈርዕ ዓፍየት አቅሊም ቅብለት በሐር ቀያሕ እብ ሸክል ገሽለት ለልዐዴ ሕስር ለኢረክበ ትሮፒካይ ሕማማት እግል ልትከረዕ ለትሰዴ ህድግ ዲብ ዮም 6 አፕሪል ዲብ ግንዳዕ ነዘመ። እተ መስኡሊን እዳራት ደዋዬሕ፣ ወካይል ዓፍየት ደገጊት ወሰብ ምህነት ዓፍየት ለሻረከው እቱ እጅትማዕ፣ ዲብ ፈርዕ ዓፍየት አቅሊም ቅብለት በሐር ቀያሕ መስኡለት መራቀበት ወመታብዐት ሕማማት ዐደዮ ወሕስር ለኢረክበ ሕማማት ኔርስ ብልጫ ሀይሌ ማርያም፣ ዲብ መዳርስ መንብታይት ወምግባይት ደረጀት እበ ገብአ ፍሑሳት፣ ሀለዮት ብልሃርዝያ ክምሰል ተአከደ እንዴ ዘክረት፣ እሊ ህዬ ፍድኢት ሕበር እግል ትትሀየብ ክምሰል ሰዴ አፍሀመት። መስኡል ከደማት ዓፍየት ምዴርየት ግንዳዕ ኔርስ መኮነን ገብረመድህን እብ ጀህቱ፣ ሕስር ለኢረክበ ሕማማት እግል ልትከረዕ ልትከደም እቱ ክምሰል ሀላ እንዴ ሸርሐ፣ ሀደፍ ለወዐለ እግል ልምጸእ ለቀድር መሻክል በህለት ሞት፣ ምስክነ ወእንተሃባት ምን ጽባብሑ እግል ልትሀወን ምን ቀዳምከ ምስዳር ነስእ ክምሰልቱ አብርሀ። እተ መናሰበት አስባብ መሻክል ወአሻይር ብልሃርዝያ እበ ለከስስ ተውዴሕ ለሀበ ፋርማሲስት ሚልክያስ ኪሮስ፣ አስክ እላ ለትነሰአት ምስዳር ፈሀም መትነፍዐት ለአወቅል ሰበት ቱ፣ ዲበ ተሌ ወክድ እብለ ፋይሐ አግቡይ እግል ልትከደም እቱ ክምሰልቱ አብርሀ። እሊ ክእነ ዲብ እንቱ፣ ምን ዮም 20 ማርስ አስክ 5 አብሪል፣ ዲበ ገብአት ወራት ተውዜዕ ደወ ብልሃርዝያ ዝያድ 30 ሰብ ምህነት ክምሰል ሻረከው ወኪል ኤሪና ምነ አካን ሐበረ። እት ምዴርያት ባርንቶ ወሻምበቆ ዲብ ራዕዮት ምስኩናም ዐቦት ወዐቅል እብ ዓመት ኦቲዝም ህዬ ፍንቲት ለረከዘት መሓደረት ተህየበት። መስኡሊን መሕበር ምስኩናም ምስክነ ዐቦት ወዐቅል ለቦም ዲበ ምዴርየት እተ አስመዐው ከሊማት፣ ራዕዮት ምስኩናም ዐቦት ወዐቅል መስኡልየት ኩሉ መጅተማዕ ክምሰልተ እንዴ ዘክረው፣ ምስኩናም ወሬፍዐቶም ሰዳይት ለረክቦ እበ አርደት እግል ትጣፈሕ እግሎም፣ ናይ ዓኢላት ወመዕያ ዶር እግል ሊዚድ ወሰብ ማል ናይ መራዐየት መባደራት እግል ልንስኦ ትፋነው። ርኢስ ፈሬዕ መሕበር ምስኩናም ዐቦት ወዐቅል አቅሊም ጋሽ ባርከ መምህር ተክለዝጊ ተስፈማርያም እብ ጀህቱ፣ ፈተሾት መውህበቶም ወመቅደረት ምህም ክምሰልቱ እንዴ ዘክረ፣ እሊ እግል ልግበእ ዲብ መሕበር እግል ልትከምከሞ ትወሰ። መሻርከት ህዬ ፍንቱያም ለህለው መዋጥኒን እግል ልትፈረጎ ወልትራዐው፣ መስኡሊን እዳራት ደዋይሕ እግል ልትዓወኖ፣ ፈዛዐት መጅተማዕ እግል ትትወቀል ህዬ ምስል እግል ልትሸቄ ዲቡ እት ለሐብሮ፣ ብጽሕት ለህሌት ደረጀት ዐቦት ጾር ዓኢላት ለተቀልል፣ ምስል ኦቲዝም ለነብሮ መዋጥኒን ሰእየት ለተህይብ ሰበት ተ፣ እብ ዋጅብ ሕስር እግል ልትሀየበ ወልትከደም እተ ትፋነው። ዲብ ምዴርየት ግንዳዕ ምህሮ ሸሬሕ ወነዘር እብ ፍዕል ልተሌ እበ ትብል ስቅራት ዲብ ሐድ ስስ ወሬሕ ለአተላላ ወራታት ጅግራታት መዳርስ ዲብ ዮም 5 አብሪል እብ ነያረት ታማ። ለምን ረውዳት እስክ ካልአይት ደረጀት መዳርስ ለህለው ደረሰ ለአሻረከ ጅግራታት ናይ ዓዳት ወርያደት ትልህያታት ለከምክም ዐለ። ሀደፍለ ሳምን ደረሰ ምን ቅሩብ እብ ዐቅል ብሹላም እንዴ ገብአው፣ ሰዋልፍ ወዐዋዲ መጅተምዖም እግል ልሕፈዞ ወለአስብቆ ክምሰልቱ ለሐበረ መስኡል ዓዳት፣ ርያደት ወዓፍየት እስታዝ መሐመድ ዐሊ ዑመር፣ ለተዐወተው እብ ደረጀት አቅሊም ዲበ ለገብእ ጅግራ እግል ልሻርኮ ሰበት ቱ፣ ወራታቶም እግል ለአተርዶ ትላከ። መስኡል መክተብ ተዕሊም ምዴርየት ግንዳዕ እስታዝ ስሌማን መሐሙድ እብ ጀህቱ፣ ዲበ እብ ሸክል ጅግራ ለገብአ በራምጅ ለትርአ መትነዛም ወመታብዐት ሙደራእ መዳርስ ወጅህድ መደርሲን ወምራድ ደረሰ ሐመደ። ዲብ ፈሬዕ ተዕሊም አቅሊም ቅብለት በሐር ቀያሕ መስኡል ውሕደት ዓዳት፣ ርያደት ወዓፍየት እስታዝ መሐመድ ዐብደላ ዲበ ለአስመዐ ከሊመት፣ ለበርናምጅ ንየት ወመጃገረቶም ለለአተርዶ ዲቡ ወምን ሕድ ተጃርብ ለነስኦ እተ አርደት ሰበት ቱ፣ ዲበ መጽእ ወክድ እስክ እዳራት ደዋይሕ እግል ልትከሬ ስታት ክምሰል ሀላ አብርሀ። እት ደንጎበ እብ ደረጀት መዳርስ ወአፍራድ ለተዐወተው ጀዋኢዝ ተሀየበ። ዲብ ምዴርየት ግንዳዕ ምን ረውደት እስክ ካልአይት ደረጀት ለለአደርሳ 36 መድረሰት ህለያ። ስካን እዳረት ደዋይሕ ዴዳ ምዴርየት ማዐይኒ ዲብ ሳምን ክልኤ ዶል ዲብ ልትፈረሮ ዲብ ካርዖት መዳንን ወሽቅየት አግቡይ ከድሞ ህለው። ለእብ በዐል መቅደረት ሐርስ ዲብ ልትመራሕ ዲብ ደገጊት ዴዳ፣ መብረድ ወሰሰወ ገብእ ለሀላ አሽቃል አጥፍሖት አርድ ሐርስ ወአትሳናይ አግቡይ ምን ማዐይኒ ዲብ ደገጊቶም ለተአተ ገበይ ለከምክም ቱ። ለምን ክፍለት ወሬሕ ማርስ እንደ አንበተ እብ መሻረከት ሸዐብ ዛይደት ገብእ ለሀላ ወራታት ኬዋ፣ ቀደም ከረም እግል ልታመም ጅህድ ትሩድ ገብእ ክምሰል ሀላ፣ በዐል መቅደረት ሕፍዘት ማይ ወትርበት አሰይድ መብረህቶም በራኪ ሸርሐ። መስኡል እዳረት ደዋይሕ ዴዳ አሰይድ ረዘነ በርሄ ህዬ፣ ለበዝሐ ደገጊት እብ አድብር ለትከለበ ሰበት ቱ፣ ዲብ ሒን ከረም ዲብ አራዲ ሐርስ መትሸርሻር ትርበት ክምሰል ልትርኤ እንዴ ሐበረ፣ ሸዐብ መንፈዐትለ ሽቅል እንዴ ፈሀመ፣ እብ መሰባል ከድም ክምሰል ሀላ ወደሐ። ሓይሳም ወሓይሳት አክባር ቀበት ዐድ ታብዕ ጸንሐኩም፣ ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። አክባር ካርጅ እብ ቅብለት ኮርያ ነነብት ቱ። ቅብለት ኮርያ ዮም 8 አፕሪል ናይ ባሊስቲክ ሚሳይል እግል ትግባእ ክምሰል ቀድር ለትሸርሐት ጀርበ ክምሰል ወዴት ግብለት ኮርያ ሸኬት ተ። ለጀርበ ክምሰል ታብዐያ ለሸርሐ ዴሽ ግብለት ኮርያ ናይ መሳፈት ሐጫር ባሊስቲክ ሚሳይል እግል ትግባእ ክምሰል ቀድር መፍሁም ሀላ። ለሚሳይል ዲብ እንክር ምፍጋር ጸሓይ እርድ ቅብለት ኮርያ ዝያድ 240 ኪሎ ሜትር ሐቆ ጌሳ ክምሰል ዋድቃ ሰብ ሰልጠት ግብለት ኮርያ ሕቡራም ህለው። ዴሽ ግብለት ኮርያ ወአሜሪካ ለሓለት ምን ቅሩብ ታብዕዋ ክምሰል ህለው አትአመረው። ቅብለት ኮርያ ህዬ እብ ሰበትለ ገብአት ትትበህል ለህሌት ጀርበ ሚሳይላት ለገብአት ሐብረ ሃይበት ክምሰል ህሌትመ ለከበር እብ ተውሳክ ወዴሕ። ሕኩመት ቅብለት ኮርያ ጀርቤታት ወዴ ለህሌት፣ ምስል ግብለት ኮርያ ለትገብእ ህድግ ክምሰል ኢትትከበተ ዲበ ልትሸረሕ ዲቡ ለሀለ ወክድ ቱ። ቅብለት ኮርያ ክም በሊስላ፣ ዴሽ ግብለት ኮርያ ወአሜሪካ ዲብ ሕዱዳ ወድዉ ለህለው ሓዚ ሰበብ እት ትብል ለሸርሐቱ፣ ተድሪብ ዐስከሪ ጀርቤታት አስለሐት ጥዉር ትወደ ክምሰል ዐለት ተቃሪር ለአፍህም። መስር 56 ቢልዮን ምትር ምክዓብ ለልትዋገም አርዛቅ ጋዝ ጠቢዐት ክዙን ክምሰል ረክበት ማሌ 7 አፕሪል አተመረት። እሊ ህዬ ምን ግንራሪብ በሐር መስር ሐደ 70 ኪሎ ሜትር ዲበ ለሀላ እብ ሸሪካት ኢጣልያ ወምስር እበ ገብእ ለሀላ ታያን ክምሰል ትረከበ ልትሀደግ ሀላ። እምበል እሊመ ሐድ 130 ሚልዮን በርሚል ብትሮል ክምሰል ረክበትመ ውዛረት አርዛቅ ብትሮል መስር አተመረት። እሊ ርኩብ ለሀላ አርዛቅ መስር ዲብ ድወል ብዕዳት ለዐለ እግላ መተንካብ ብትሮል እግል ለአንቅስ ዶር ክምሰል ቀድም መስኢት ገብእ ቱ። ሕኩመት መስር ዲብ እላ ሰነት ሌጠ ዝያድ 100 አካናት ሐዳይስ እቱ ሐፊር ወታያን ናይ ብትሮል እግል ቲዴ በርናምጅ ክምሰል ባመ ተሐብር። እብ አሳስለ ሐብሬ መስር ሐደ 2.1 ትሪልዮን ምትር ምክዓብ ለበጽሕ ርዝቅ ጋዝ ጠቢዐት ክምሰል በ ጌማም ሀላ። ናይ ደንጎበ ከበር ዩክሬን። ዩክሬን እብ መናሰበት በዐል ትንሳኤ ዲብ ብንየት ተሕትየት ጣቀት ለገብእ ህጁማት እግል ልብጠር ይማም ቀደመት። ርኢስ ቮሎዲሚር ዜሌንስኪ ዲበ ለሀበዩ ሸሬሕ፣ ሩስያ ዲብ ብንየት ተሕትየት ጣቀት ዐዱ ለወዴቱ ህጁማት ሐቆ አብጠረት፣ ህቱመ እለ ለትመስል ምስዳር እግል ልንሰእ ዱሉይ ክምሰልቱ አብርሀ። ለይማም እብ ገበይ አሜሪካ ዲብ ሩስያ ልኡክ ክምሰል ሀላ ተሐበረ። ምናተ፣ እስክ እለ ለቀድየት እበ ከስስ እብ ሕኩመት ሩስያ ለተሀየበ በሊስ ክምሰል ይሀላመ ለከበር እብ ተውሳክ ወዴሕ። ርኢስ ቭላድሚር ፑቲን ዲበ ሐልፈት ሰነት እብ መናሰበት በዐል ትንሳኤ 30 አምዕል ለአተላላ ናይ በይን አብጠሮት ዘብጥ ምንመ ዐለነ፣ ክለ ለዱለት እብ ኪደት ናይለ አዋጅ ሕድ ክምሰል ሸከያ ወበለሸያሁ ለልትዘከር ቱ። ሐርብ ዩክሬን ዲብ ወሬሕ ፌብርዋሪ ሰነት 2023 ምን ለነብት ወእንሰር ዝያድ 20 ጀርበ አብጠሮት ዘብጥ ክምሰል ገብአያ ተቃሪር እት ለሐብር፣ ክለን ክምሰል ከየደያ ከፈሽለያመ ልትአመር። ሓይሳም ወሓይሳት ናይ እለ ሰዓት አክባር እግል አትምም ገሌ ጽበጥ አርእሱ እንዴ ደገምኮ እግል ሳራሕ። ዲብ ምዴርየት ዐዲ ዱካላ ርያደት ዓዳት ክንሪት እግል ተሐሶሴ ልትከደም ሀላ። መድረሰት ሕጁባም አብርሀ ባህታ ሰዳይት አላት ምህሮ ረክበት። እት አቅሊም ቅብለት በሐር ቀያሕ እብ ሸክል ገሽለት ለልዐዴ ሕስር ለኢረክበ ትሮፒካይ ሕማማት እግል ልትከረዕ ተሀደገ ዲቡ። ምን አክባር ካርጅ፣ ቅብለት ኮርያ ዮም 8 አፕሪል ጀርቤ ባሊስቲክ ሚሳይል ክምሰል ወዴት ልትሸረሕ ህላ። መስር 56 ቢልዮን ምትር ምክዓብ ላልትዋገም አርዛቅ ጋዝ ጠቢዐት ክዙን ረክበት። ወዩክሬን እብ መናሰበት በዐል ትንሳኤ ይማም አብጠሮት ዘብጥ ቀደመት። ናይ እለ ሰዓት አክባር እትለ ታማ፣ ወቅት ኬር ወበርከት ምስለ ልተላሌ በራምጃትና።